ເມນູກັບເຂົ້າກຳກິນມື້ນີ້ມັນຈະມາເລັວໜ້ອຍຄັບເນາະ ບໍ່ໃຈຫຍາຄັບເນາະ ບຶດແລງຜ່ານນະ ຜ່ານອູ້ບໍ່ໄດ້ເດ້ ຜ່ານຍຸບໄປກ່ອນນະ ຄໍກົມໃຈແຂງເຮຍ. ໄປ ຜົມຈະພາມາແປງເມນູນີ້ໃຫ້ກຳນີ້ ເມນູງ່າຍໆ ກັບເຂົ້າກໍໄດ້ ກັບແກ້ມກໍເໝາະ ແລ້ວກໍເມນູນັ້ນມັນກໍຄືເມນູໜໍ່ຄັບເນາະ ໜໍ່ອົ່ວນະ ໜໍ່ອົ່ວທອດ. ກໍກ່ອນອື່ນເລີຍນະ ເຮົາຈະຕ້ອງໄປຕຽມໜໍ່ໃຫ້ກຳກ່ອນ. ອັນນີ້ແທ້ກໍຈະເປັນໜໍ່ເນາະ ໜໍ່ຕົ້ມປົກກະຕິນະ ລຽກເອົາທີ່ວ່າຫາງໃຫຍ່ໆ ຫົວໃຫຍ່ໆ ໃຫ້ໜ້ອຍເນາະ ແລ້ວກໍເຮົາຈະເອົາມາກີດນະ ມາຈິ້ມຂ້ຽວກີດນະ. ມາ ຄັນວ່າຕຽມໜໍ່ຕຽມຫຍັງເສັດຮຽບຮ້ອຍ ກຳນີ້ກໍມາຕຳພິກຕຳຄຽງມັນ. ຄຽງມັນແທ້ກໍຈະມີພິກແຫ້ງ ຂ່າ ຈະໄຄ ຫອມຕຽມ ຫອມແດງ ແກ່ນຫອມປ້ອມ ແລ້ວກໍຮາກຜັກປ້ອມຄັບເນາະ. ລະຫວ່າງທີ່ເຮົາຕຳພິກຕຳຄຽງນີ້ກໍອຸ້ຍເກືອລົງໄປສັກໜ້ອຍນະ ຕຳສູນກັນນະ. ມາ ຄັນວ່າເຮົາຕຳພິກຕຳຄຽງເສັດຮຽບຮ້ອຍແລ້ວ ກຳນີ້ເຮົາຈະເອົາພິກເອົາຄຽງທີ່ເຮົາຕຳລະໄວ້ຕະກີ້ນະ ລົງມາສູນກັບໝູສັບໝູບົດຄັບເນາະ ແລ້ວກໍຈະໃສ່ຜັກປ້ອມ ຕົ້ນຫອມ ໃບບະກິ້ວ ຫັ້ນຝອຍ ແລ້ວກໍເລື່ອງຂອງການປຸງລົດກໍຈະໃສ່ຜົງປຸງລົດ ຊູລົດ ຊີອິ້ວຂາວ ນ້ຳມັນຫອຍ ໝາກອີນະ ລຳແລ້ວ. ຫຼັງຈາກນັ້ນເຮົາຈະສູນທຸກຢ່າງໃຫ້ມັນເຂົ້າກັນດີໆ ແລ້ວກໍຈະເອົາໄປຍັດເນາະ ໄປຍັດໄປປັ້ນໃສ່ທີ່ຕົວໜໍ່ຫັ້ນນະ. ເນຍ ຍັດປັ້ນໃຫ້ມັນໄດ້ໜ້າຕາປະມານນີ້ກໍຖືວ່າໄດ້ລະ. ແລ້ວກໍກຳນັ້ນເຮົາຈະເອົາໜໍ່ທີ່ເຮົາຍັດເສັດຮຽບຮ້ອຍນະ ກຳນີ້ເຮົາຈະໄປໜຶ້ງເນາະ ໜຶ້ງປະມານ 20-30 ນາທີກໍໄດ້ ແລ້ວກໍເອົາອອກມາພັກໄວ້ລະໃຫ້ມັນເຢັນໃຫ້ກຳກ່ອນ. ແລ້ວກໍຄັນວ່າໜໍ່ທີ່ເຮົາເອົາອອກມາພັກໄວ້ນະ ມັນເຢັນແລ້ວ ມັນກໍເຮົາຈະເອົາມາຄຸກກັບແປ້ງເນາະ ແປ້ງທອດກອບນະ ແປ້ງອະເນກປະສົງນະ. ຄັນວ່າເຮົາຄຸກແປ້ງເສັດຮຽບຮ້ອຍ ເຮົາກໍລົງທອດຕາມປົກກະຕິໄດ້ເລີຍ. ໄຟໃນການທອດບໍ່ຕ້ອງໃຊ້ໄຟແຮງລ້ຳເຫຼືອ ຄັນວ່າໃຊ້ໄຟກາງໆກໍໄດ້. ເນຍ ທອດໃຫ້ມັນໄດ້ສີເຫຼືອງທອງປະມານນີ້ກໍຖືວ່າໄດ້ລະ ຜ່ານລະເນາະ ຢ່າງເໝາະ ບອກເລີຍ. ນີ້ມາບິເຂົ້າທາງໃນມັນເປັນຈັ່ງໃດ ມັນກໍບໍ່ຕ້ອງກົວມັນຈະບໍ່ສຸກເນາະ ເຮົາໜຶ້ງມາລະລຸກ. ຊ້ຳຖ້າໄດ້ກິນກັບເຂົ້າໜຶ້ງຮ້ອນໆ ກໍວ່ານ້ຳມີປວກໃຫ້ສັກແກ້ວນີ້ນະ ເດີເບດເນາະ. ຄົນໃດມີກັບເຂົ້າກັບແກ້ມກຳກິນເທື່ອນະ ລອງແປງເບິ່ງຄັບນີ້ ໜໍ່ອົ່ວ.